ရှိတဲ့မိုးရေဖြစ်နေတဲ့ကြောင့်စမ်းကြေတယ်။ဒါကြောင့်မသူ့ရဲ့အဖေမိကအော်ငါတို့မွေးဖွားလာတော့သားကလေးဒီသူ့ဖာသာသူနာမည်မှတ်လာပြီးသားပဲ။မောင်စမ်းကြေပါတယ်လေ။မောင်စမ်းကြေမောင်စမ်းကြေပါဠိလိုပြောကြတော့စိတ်သာမောင်စိတ်သာအဲ့လိုမွေးပါလာရကစမ်းကြေတာဖြစ်တည်တဲ့ကြောင့်သူရဲ့နာမည်လိုမောင်စိတ်သာစိတ်သာလိုနာမည်မှတ်လိုက်ပါတဲ့အချိန်တန်ရွေရောက်လာတဲ့အခါကျတော့စီပွားရေးလုပ်ငန်းကိုအုပ်ထိန်နိုင်တဲ့စီမံခန့်ခွဲနိုင်တဲ့အဖေမရှိတော့တဲ့နောက်ပိုင်းစိတ်သာဒူကျွဲရေးလို့နာမည်ထင်ရှားလာပါတယ်အဲ့လိုနာမည်ထင်ရှားလာတဲ့အခါကျတော့ပင်စဝဲကြီးငါးပါးထဲမှာအပါဝင်ဖြစ်တဲ့မဟာနံဒီဒေတာကိုရောက်ရှိလာပါတယ်ပင်စဝဂီငါးခုတည်းကဘဒူတည်းလဲမဟာနံအေးမဟာနံဘယ်ကိုရောက်လာလဲဆိုလို့ရှိရင်ဖြင့်စိတ်တဒူကျဲသူနေတရားဒေတာကိုရောက်ရှိလာတယ်ဘယ်သူဘယ်ဝါနဲ့သိလို့တော့မဟုတ်ပါဘူးဒီလိုပဲเนาะအဲသာသနာပြုတယ်ဆိုရကလည်းကြွသွားတယ်ကြွသွားတယ်ဆိုရကမှသူ့ရဲ့ကာယင်တရေကိုမူရနှုတ်မူရဣရိယာဘုလေးကြီးကအင်မတန်ကြီးညိုကြကောင်းလာတဲ့ခါကျတော့စိတ်တူကျဲမြင်လာတဲ့ဟိုပဲတရာတရားပေါ့ပြီးတဲ့ကာလနော်အိမ်ပြင်းပြထွက်ပြီးမှတပည့်ကိုအဲတောင်းလိုက်ပါတယ်ရှင်ဘုရားဆုံးဖုံးပေးရင်အချိန်တန်ပါပြီရှင်ဘုရားတပည့်ပြီးရောအားပေးပါအိမ်ထဲတော့ကြွပါရှင်ဘုရားလို့တပည့်ကိုယူပြီးတဲ့ကာလအိမ်ထဲကိုပြန်လာမပြန်မလားပြန်ပါတယ်အဲ့ဒီလိုလေပေါ့နော်တပိတ်ထဲမှာဆုံးဖုံးပေးချင်ပါတယ်ဆိုတာကလူဒီလထဲမှာဒီလထဲမှာကောင်းတယ် love you guys နှမျိုးထူချတာပေါ့တန်းကြည်တောင်ဆရာတော်ကလည်းပဲတပိတ်ထဲမှာပဲဖုံးပေးမယ်ဒီကယူမြတ်တာလည်းပဲခုနဆရာတော်ကိုရှောက်တယ်လို့အတန်ကြားလိုက်ပါတယ်တပိတ်တော့တပိတ်နဲ့ပဲဖုံးပေးမယ်ဗျာဆရာတော်ဗျာကမိတ်ပါတယ်နေ့လေနေကင်းဦးစင်းတို့နေ့20လောက်ရှိပြီတပိတ်နဲ့ပဲဖုံးပေးပါတယ်တပည့်တော်မဟုတ်တဲ့ကအစများတော့မနက်ပိုင်းဗကန်းနဲ့ဖုံးပေးရတယ်တွေ့တယ်ဗျာတပည့်တော်အဲတပည့်နဲ့ဖုံးမယ်ဗျာဆိုရဆရာတော်ပြရရှောက်လိုက်တယ်ဗျာဗမာပြည်မှာနေတယ်ဆိုလို့ရှိရင်တော့ဦးစင်းကဓမ္မခရီးကခြေနံပါတ်ပေးလိုက်အောင်ပါပဲဆိုရင်တပည့်လို့ပေးလိုက်မယ်တက်ဆန်နော်တန်းကြည်အောင်ဆရာတော်ရဲ့တပည့်ကိုလည်းပဲဒီကကြီးဦးစံမီတို့နော်အဲဆုံလောင်းပွဲကလေးဖြစ်အောင်မဖန်သီးပေးလိုက်ဘူးလားပန်ဒီပြလဲပါလေစိတ်တူကျေကလည်းပဲနော်မဟာနံရဲ့တပည့်ကိုယူပြီးတဲ့ကာလအဲနဲ့မှာစွန်ဆက်ကလူရန်ပွဲကလေးတစ်ခုလှုပ်လိုက်ပါတယ်နော်ဒကာယုမြတ်တာလည်းပဲတပည့်ငယ်မှာဖုံးပေးခြင်းတယ်ဆိုတာကဦးစင်းကလည်းပဲမကောင်းမလဲတပည့်နဲ့မဖုံးပေးတော့ဖုံးကြီးဒီကာလဒေသပေါ်မှာမူတည်ပြီးမှစကားလေးတစ်ခုတော့ဘုရတပြောလိုက်ပါတယ်ခြေပတော့မဟုတ်ပါဘူးနော်ပတ္တာဆိုတဲ့စကားလုံးကပါဠိပတ္တာဆိုတာတပိတ်ဘာသာပြန်တော့တပိတ်ပတ္တာကိုဒီတဲ့ဘာသာပြန်လေးရဆိုလို့ရှိရင်အိုခွက်ပကံပတ္တာဆိုတာဗါတယ်လေအိုလည်းရတယ်ခွက်လည်းရတယ်ပကံလည်းရတယ်ဒါပြောလို့ရှိရင်တပိတ်ဆိုတာလည်းပဲပတ္တာပါအိုခွက်ပကံဆိုတာလည်းပဲပတ္တာပါပဲခြေပတာတော့မဟုတ်ပါဘူးဘုရုဒ္ဒကျေပြအောင်ပြောပြလိုက်တာပါအဒီလိုစိတ်တာသူကျဲတရားစိတ်တာသူကျဲကဆံကလူရန်ပြည်နောက်အရှင်မယားတပည့်တော်မှာတော်ရီဥယင်တည်းအများကြီးပိုင်ဆိုင်ထားတာရှိပါတယ်ရှင်ဘုရားရှင်မယားဝေးဝေးကမကြောက်ပဲနဲ့ဘုရားတပည့်တော်ပိုင်ဆိုင်တော့ဥယင်ထဲမှာကြောက်ပြီးတကားလားတပည့်တော်ဆောက်လို့လူရန်တဲ့အကြောင်းကိုအလူကနာမှာဘုရားလို့လူရင်တို့ချုပ်ပြောမယ်ဆိုလို့ရှိရင်စိတ်တာသူကျဲဟာပရမဂါဒဆွန်ဒယကဒုတိယကတော့ဘာဒယကဖြစ်သွားကြပြီလေ။ကျောင်းဒယကဖြစ်သွားကြပြီ။ဒါကြောင့်မလို့ခုနဦးစင်းတို့တရားဆဟောတော့ငါနော်ပစ္စည်းလေးပါအဲမြန်မာတကမိသားစုအပေါင်းတော်ကောင်းလို့လို့ပြောခဲ့ပါတယ်။ဒီဒယကတကမတရားဆက်လို့ရှိရင်ဆွန်ဒယကလည်းပဲဖြစ်ပါတယ်။ကျောင်းဒယကလည်းပဲဖြစ်ပါတယ်။သင်္ကဒယကလည်းပဲအချိန်ပေါင်းမလဲအချိန်ပေါင်းများစွာဖြစ်ခဲ့ဘူးတဲ့တကားတွေပါပဲစိတ်တူကျဲလို့ငါတို့တူနေပါလားဆိုတာကိုနော်ဒီနေရာမှာပုံစံချင်းနော်ဟတ်ဆက်လို့ရလားမရဘူးလားဟတ်ဆက်လို့ရပါတယ်နော်ဘဝမှာကျင့်တတ်စရာကလေးလည်းရှိပါတယ်နော်အဲဒီတော့မာနာအဲဒီကြောင့်မှာတရင်တုံပြီးတဲ့ခါကာလာက
ਜਦੋਂ ਖਾ ਕਾਲਾ ਆ ਲਿਆ ਸਾ ਸਿੱਧਾ ਦੂਜੇ ਦਾ ਲੈਵੇ ਤਿਆ ਨਾ ਰੇ ਅਮੂ ਲੋਕਾ ਰੇ ਤਿਆ ਨਾ ਲਾ ਰੇ ਖਾ ਜਦੋਂ ਅਧਿਕ ਬਾ ਤਿਆ ਨਾ ਨਾ ਲੈ ਸੋ ਲੋਸ਼ਿੰ ਵੀ ਆਯਰਨਾ ਚੌਕ ਬਾ ਆਯਰਨਾ ਬਨ ਬਾ ਸ਼ੀ ਲੈ ਆਯਰਨਾ ਚੌਕ ਬਾ ਸ਼ੀ ਰੇ ਮਿਆਮਾ ਲੋ ਪਿਓ ਮੈ ਸੋ ਲੋਸ਼ਿੰ ਮਿਆ ਸੀ ਨਾ ਨਾ ਖਾਂ ਸ਼ਾ ਕੋ ਸੇ ਆਯਰਨਾ ਬਨ ਬਾ ਲੈ ਆਯਰਨਾ ਚੌਕ ਬਾ ਓ ਨਾ ਨਾ ਮਿਆ ਮਿਆ ਚਾ ਚਾ ਨਾ ਡਾਂ ਲਾ ਰੇ ਕਾ ਜਾ ਦੋ ਸਿੱਧਾ ਦੁਜਿਆ ਲੂ ਬੁਆ ਨੇ ਬੇ ਅਨਾਗਾਂ ਅਸੇਂ ਯੌ ਸ਼ੀ ਤੋ ਬਾਬੀ ਬੇ ਅਸੇਂ ਯੌ ਦਾ ਲੈ ਨਾਗਾਂ ਅਸੇਂ ਯੌ ਸ਼ੀ ਤੋ ਬਾਬੀ ਨਾ ਬੋ ਨਾ ਨੀ ਗੁ ਤੂ ਬਲੌ ਟੀ ਦਬੋ ਬੌ ਲੈ ਸੋਇਆ ਗੋ ਨਾ ਮਾ ਲੇ ਪਿਓ ਪਿਆ ਮੈ ਨਾ ਆਈ ਲੋ ਮਾ ਨਾ ਮਥੇ ਮਿਆ ਗਾ ਸਿੱਧਾ ਦੁਜਿਆ ਸੋ ਲੋ ਲੂ ਲਾਂ ਦੋ ਚਾਉ ਮਾ ਚਾ ਸ਼ੀ ਵਾ ਸੋ ਲਾ ਰੇ ਖਾ ਜਾ ਰਾ ਅਛਾ ਦੋ ਯਹਾਂ ਨਾਂਗਾ ਦੇ ਗਾ ਲੈ ਬੇ ਯੌ ਸ਼ੀ ਲੂ ਲਾ ਵੀ ਰੋ ਤਰਨ ਦੋ ਨੀ ਬਿਆਨ ਦੇ ਤੰਨੇ ਦੋ ਖਾ ਮਾ ਅਛਾ ਦੋ ਮਥੇ ਯਹਾਂ ਦੇ ਗਾ ਯਹਾਂ ਸੰ ਖਾ ਯੋ ਮਾ ਸੰ ਖਾ ਬੀ ਦਾ ਕਾਲਾ ਸੰ ਫੋਂ ਬੀ ਸੰ ਫੋਂ ਬੀ ਬੀ ਦਾ ਕਾਲਾ ਜ਼ਿਆ ਦਜ਼ਾਂ ਦੇ ਮਾ ਜ਼ਿਆ ਦਜ਼ਾਂ ਦੇ ਮਾ ਆਯਰਨ ਅਛਾ ਪਾ ਨੇ ਪਤ ਦੇ ਦੇ ਤਿਆ ਦਮਾ ਗੋ ਪਿਓ ਰੇ ਅਸ਼ਨ ਦੋ မေးလိုက်တော့နော်အရှင်ဘုရားတို့တန်ရောဇင်ရဲ့တန်ရောဇနီးရရဲ့စကလုံးအဖြင့်ထူတယ်ဒိဗ္ဗအဖြင့်ထူလာတန်ရောဇင်ရဲ့တန်ရောဇနီးရရဲ့စကလုံးအဖြင့်ထူတယ်ဒိဋ္ဌေစကလုံးအဖြင့်ထူတယ်အနဲ့ဒိဗ္ဗအဖြင့်သူသလားမသူဘူးလားအဲ့ဒီလိုမေကွန်းလေးဖြစ်လာတယ်တန်ရောဇင်ရဲ့တန်ရောဇနီးရရဲ့ဒီလိုပြောလိုက်တဲ့ခါကျတော့တရားဓမ္မတို့နော်ဖြည့်ရှင်ပြင်းမဲ့လည်းပဲစိတ်ထဲမှာတန်ရောဇနီးရဆိုတဲ့စကားလုံးကိုတဲတဲကွဲကွဲနားမလဲဖြစ်နေတဲ့ကြောင်းဖြည့်ရဲမှာမဟုတ်ဘူးဒါကြောင့်မလို့အစဉ်နားရှင်းအောင်ပြောပါမယ်တန်ရောဇင်ကိုမြန်မာတွေကဘာနဲ့တွဲသုံးနိုင်များသလဲကျိုးတန်ရောဇင်ကိုဘာနဲ့တွဲသုံးနိုင်များသလဲကျိုးတန်ရောဇင်ကိုကျိုးလို့ဘောပေါတန်ရောဇနီးရဆိုတာကကျိုးရဲ့အဖော်ကျိုးရဲ့ကျိုးရဲ့အဖော်ရဲ့ကျိုးရဲ့ကျိုးရဲ့အဖော်ရဲ့ဆိုတာကစကလုံးအဖြစ်ကွဲပြားတယ်အနိဋ္ဌိဘေအဖြစ်လည်းကွဲပြားတယ်ကျိုးရဲ့ကျိုးရဲ့အဖော်ဆိုတာကစကလုံးလည်းကွဲပြားတယ်အနိဋ္ဌိဘေအဖြစ်အတူတူပဲဟုတ်လားလို့အဲ့ဒီလိုအချင်းချင်းမေးမြန်းတတ်တဲ့အချိန်မှာတချို့တော့ယန္တေကအတူတူပဲမထူးဘူးလို့ပြောတယ်တချို့တော့ယန္တေကမတူဘူးထူးတယ်လို့ပြောပြန်တာလည်းပဲရှိတယ်အဲ့ဒီအချိန်မှာစိတ္တာသူကျွဲကလုံငန်းကိစ္စပြီးတဲ့ခါကြတော့မိကဗဒအရွာဘက်မှာလှည့်သွားလိုက်တယ်နော်အဲ့ဒီဥယင်တဲ့ရွာထဲမှာယဟတံဃာချင်းချင်းရဲ့ကျိုးရဲ့ကျိုးရဲ့အဖို့ဆိုတဲ့စကားလုံးကဒူသလားထူးသလားဆိုတဲ့စကားလုံးမေကုန်းတန်တွေကိုရက်ကွက်ရက်ကွက်ထဲမှာယွာထဲမှာကြားလာတဲ့ခါကျတော့ဒူဆောင်လို့လူရန်ဓာတဲ့ចောင်းတော်ထီကိုသွားပြီးတော့အရှင်ဘုရားတို့အရှင်ဘုရားတို့ဘုရားတပည့်တော်ယွာထဲမှာအရှင်ဘုရားတို့အချင်းချင်းတန်ရောစဉ်တန်ရောဇံဒီယဆိုတာတရားအဖြစ်ထူတယ်တတိဘုရားအဖြစ်ထူသလားမထူလားတန်ရောစဉ်ကျိုးရဲ့တန်ရောစဉ်ကျိုးရဲ့အဖော်ရဲ့ဆိုတာကသူသလားမသူလားတချို့တော့ယန္တေကဖြေတာတစ်မျိုးတချို့တော့ယန္တေဖြေတဲ့ကတစ်မျိုးအဖြေနှမျိုးဖြစ်နေတယ်ဆိုတာကဘုရားတပည့်တော်ကြားသိခဲ့ရပါတယ်ဘုရားဘုရားတပည့်တော်ရှင်မြတ်တော်ရှောက်ထခွင့်ရမယ်ဆိုလို့ရှင်ဖြင့်ရှောက်ပြခြင်းပါလေစိတ်တသူကြီးကယဟန်တန်ဃာတွေကိုကံမွာဖတ်တော်မှာမဖတ်ဘူးလားဖတ်တော်မှာနော်တခါတည်းတခါတွေကလည်းပဲနော်ဆရာဖြစ်တဲ့ဘုန်းကြီးတွေကိုရံပယံကသတိပေးတဲ့အချက်လေးလည်းပဲအမှန်နာပါနဲ့စကားပြောတတ်ဖို့ပဲလိုပါနဲ့သတိပေးခွင့်ရှိပါတယ်အကြံပေးခွင့်ရှိပါတယ်ဒါကြောင့်မလို့ခဏဇေရီကွန်ဂရက်အစီအရီကိုကုမ္ပဏီကိုအော်ဒါပေးဖို့အပိုင်းရောက်လာတဲ့အခါကျတော့ဆွေနေပွဲလေးတစ်ခုဦးစင်းကတကားလေးကိုဖိတ်မှန်တကားပြုတ်လိုက်ပါလေရှိသူပါနမတန်တင်တဲ့ထဲမှာလည်းပဲပါသွားရလေအောင်ဆရာတော်ကဦးကောဝိရကိုမိတ်လိုက်တဲ့အခါတယ်လီဖုန်းနဲ့အဲ့ဒီဖခင်ကိုသာပနာတင်တဲ့အချိန်မှာလွယ်ရလေအောင်ဆိုပြီးမှတကပေါက်နှစ်ခုဖောက်ခံထားတယ်ကျင်းကျုံပြောမယ်ဆိုရင်ရာဟုတောက်နဲ့စနေတောက်ပေါ့အဲပင်းကပြန်မေးလိုက်တဲ့ခါကျတော့တကပေါက်ကတောက်တစ်ခုလုံးမှပ
ထောက်လိုက်တဲ့ခါကျတော့အပေါ်မှာဆက်လိုက်လောင်းခွင့်ကြတာအောက်မှာအမီမရှိဘူးဖြစ်နေတယ်ထောက်တိုင်မရှိဘူးဖြစ်နေတယ်တပည့်တော်တကပေါ့လူဝင်ဇာလောက်မှာဖောက်ရင်ရလားမရဘူးလားဆိုအဲ့ဒီဟာလေးကိုအတီးပြူမှာဆုံးဖြတ်လိုက်တာခေါနာပြောရအောင်ဆိုတော့ရှိနှစ်ပေခွဲသုံးပေလူအဲပကောင်းလဲကုံကုံလေးဝင်ပြီးမှထာပနာတဲ့ဖရာကိုဝင်ထားလို့ရရင်ပြီးရောစီမှာအတီးပြူလိုက်တယ်အဘဆရာတော်ဘုရားကသာတွေးလာတဲ့အခါကျတော့အထဲမှာမွှွန်နိုင်လားဘုရားနဲ့ထုံးလိုက်လို့ရှိရင်ဘုရားနဲ့ငြိမ်းတော့မွှွန်နိုင်ဘုရားလည်းဘုရားနဲ့မငြိမ်းတော့မမှုန်ဘာမှမဖြစ်ဘူးအဲ့ဒါဦးဇေရကလည်းပြောပါတယ်လေထုတ်တဲ့ပိုက်တစ်ခုထားလို့ရှိရင်လည်းရပါတယ်နောက်ဆုံးကျတော့အပေါက်တစ်ပေါက်တည်းထားတဲ့စနစ်ဖြစ်သွားတယ်တခါကျရင်ကျတော့လည်းပဲတခါတကမှတွေနော်သာသနာရေးကိစ္စမှာဖိမှန်တကအကြံပြုဦးစင်ကိုစားဖိတ်တယ်ပေါ့နော်အဲ့ဒီလိုပါပဲစိတ္တရေကပြတပည့်တော်လျှောက်ထားခွင့်ရမယ်ဆိုလို့ရှိရင်ဖြင့်လျှောက်ထားခွင့်ရမယ်ဆိုလို့ရှိရင်ဖြင့်ဥပမာနဲ့လျှောက်ပြရစီဖျားတချို့ကဥပမာနဲ့ပြောမှနာရှင်းတာရှိပါတယ်ဖျားနဏီရဲ့နနဲ့ရဲ့အနှဖြူရဲ့နနဲ့ရဲ့နှကောင်ရှိပါတယ်ဖျားအဲ့ဒီနှကောင်ရဲ့နာတိရတဲ့နှုတ်နှကောင်မှကျိုးတဲ့ချောင်းတီးထားလိုက်မယ်နဏီနှကောင်မှလည်းပဲကျိုးတဲ့ချောင်းချီထားလိုက်ဟုတ်ပဲအဆုံးကျိုးကိုနနဲ့ဒီမှာခြေရလိုက်မယ်ဗျာနဏီဒီနနဲ့ရဲ့ချုပ်နှောင်နဏီကနနဲ့ကိုချုပ်နှောင်တာလားလို့မေးရင်ဟုတ်လားမဟုတ်လားမဟုတ်ဘူးနနဲ့ကလည်းပဲနဏီနှဖြူကိုချုပ်နှောင်တာလားလို့မေးရင်မဟုတ်ဘူးဒါပြလို့ရှိရင်နဏီနဲ့နနဲ့ကိုချုပ်နှောင်တာကနွားချင်းချင်းလားကျိုးလားကျိုးအဲ့လိုပြောလဲတဲ့ခါကျတော့တန်ရောဇင်ရယ်တန်ရောဇနိယာရယ်ကျိုးရယ်ကျိုးရယ်အဖော်ကျိုးဆိုတာကအဖော်ဖြစ်သူအနဲ့လည်းနေလည်းနေမယ်ခြိတိုင်လည်းပဲနေလည်းနေမယ်အခုနကျတော့ဘာနဲ့နေလဲဥပမာကနွားရဲ့နှာခေါင်းမှာနေလိုက်တယ်ဆိုရခါကျတော့ဒီနေရာမှာယရဏ6ပါးကိုဟောခြင်းသာဖြစ်တဲ့အတွက်ကြောင့်တန်ရောဇင်ဆိုတာကြိုတနည်းအားဖြင့်ဥပါဒံတန်ရောဇင်ဆိုတာကိုဟောခြင်းသာဖြစ်တဲ့အတွက်ကြောင့်ဟောပြလိုက်ရမယ်နော်မျက်စိအစင်မျက်စိရဲ့အစင်ရဲ့မျက်စိကအစင်ကိုချုပ်နှောင်တာလားမဟုတ်ဘူးအစင်ကမျက်စိကိုချုပ်နှောင်တာလားမဟုတ်ဘူးအစင်နဲ့အမျက်စိကြောင့်မျက်စိကြားတဲ့ကဖြစ်ပေါ်လာတဲ့လူကျင်မှုစန္ဒရာဂကတန်ရောစဉ်နော်ဒါပြီးလို့ရှိရင်လှလို့ချစ်တာလားချစ်လို့လှတာလားလှလို့ချစ်တာလည်းမဟုတ်ချစ်လို့လှတာလည်းမဟုတ်ချစ်တတ်တဲ့တဏှာကြောင့်တန်ရောစဉ်ဖြစ်တာလားဟုတ်ပြီလားအန္တဘဘမစကားနဲ့ပြောမစလို့ချင်တော့နောက်ဆုံးကတော့ဘခေါင်းနဲ့ချစ်လို့လည်းလှတာပါပဲအဲလှလို့လည်းပဲချစ်တာပါပဲဘယ်သူမှမငင်းတော့ဘူးနော်